ຜ່ານມາເອົາສະໝຸນໄພ ມາເຈີແມ່ຄ້າຂາຍແຕງຢູ່ລິມທາງ ກໍເລີຍຈອດອຸດໜູນແມ່ຄ້າ ແມ່ແຕງເຖົ້າຕາຍ. ແຕງເຖົ້າຕາຍ. ນັ້ນກໍໃບພັນກໍຕົກໃສ່ກະຕ່າ ເອົາແມ່ໃບພັນເຈົ້າຫັ້ນ. ໂອ້ຍ ໃສ່ຜູ້ອື່ນເຂົາບໍ່ຄືນໃຫ້ຂ້ອຍເດ້ຫັ້ນ. ແມ່ນ ຫ້າມຫັ້ນແຫຼະ ຜູ້ບາງຄົນເຂົາກໍບໍ່ບອກ ຜູ້ບາງຄົນກໍບອກ. ຂອງເຂົາເຈົ້າໜັກ 5 ບາດຕົກ ເຂົາກໍຈະບໍ່ເອົາ. ບໍ່ ຄັນເຮົາເອົາແລ້ວ ບັດເຮົາກໍບໍ່ຄັກໃນຫົວໃຈເຮົາ ຄຶດຮອມໆຢູ່ຫັ້ນແຫຼະ. ເຂົາບໍ່ມີ ເຂົາມີສາມັນເດ້. ແມ່ນ ແມ່ນ. ຄິດດຽວກັບຜົວເຂົາ. ແມ່ນ ແມ່ນ ດີແລ້ວ ດີແລ້ວ ແຕ່ ສານອີ່ຫຍັງນະ? ສານກະຕ່າ. ແລ້ວແຫຼະ ເອົາແມ່ເງິນ ຂອງເງິນເຂົາຢູ່ໃນກະເປົາ ຈະເບິ່ງກ່ອນ ເຂົາເວົ້າ ນີ້ຢູ່ໃນກະຕ່າຂ້ອຍນີ້ ເງິນໃບພັນເຈົ້າ. ສ່ວນມາກແມ່ຄ້າຢູ່ຕາມຕະຫຼາດນີ້ ເຂົາເຈົ້າໄດ້ເງິນ ເຂົາເຈົ້າຊິເອົາຄືນນະ. ເອົາຄືນເປັນຂອງເປັນຫຍັງລືມ. ຢ້ານ ເຂົາເຈົ້າຢ້ານຂາຍບໍ່ໄດ້. ມັນຊິຂາຍບໍ່ໄດ້ ຂາຍຂອງບໍ່ໄດ້. ມັນລຳບາກໃຈເຂົາ. ຈານໜຶ່ງກໍລົງມາຈາກສິບລ້ອ ເຮືອນເຮົາຊານແບບຜິດລູກຜິດຜົວເຂົາ. ໜັກ 5 ບາດພຸ້ນແຫຼະ. ມັນຫຼຸດຕະຄໍ. ອ້າຍເອົາລະແມ່ທອງເຈົ້າເລີຍ. ເຈົ້າລູກເຂົາບໍ່ຍ້າຍ. ລົດພວກ 10 ລໍ້ນີ້ນະ. ໂອ້ຍ ເຈົ້າຜູ້ອື່ນເຂົາບໍ່ໃຫ້ໄດ້ຍາຍ. ໂອ້ ທອງ 5 ບາດ ມັນ 200,000 ກວ່າພຸ້ນບໍ່ດຽວນີ້. ຫ້ອຍພະ ພະມັນເຕັມຄໍ. ມັນໜັກ. ມັນໜັກ. ມັນໜັກ ມັນຫຼຸດ ມັນຫຼຸດ ມັນກອງເຍາະຢູ່ຫັ້ນ ມັນຕົກໃສ່ ຕົກເຄລາະຢູ່ລົງໄປຫັ້ນ. ເພິ່ນກໍຂຶ້ນລົດຈະ ໂຊກດີເນາະ. ແຕງຂ້ອຍນີ້ນະ ເຂົາວ່າ ເອົາແມ່ອ້າຍທອງເຈົ້າຢ່າຕົວະຂ້ອຍນະ ເພິ່ນ. ໂຊກດີເຈົ້າ. ໂອ້ຍ ເຊັ່ນຂາຍ ເຮືອຜູ້ອື່ນເຂົາ ເຂົາບໍ່ໃຫ້ຂ້ອຍຍາຍເອີຍ. ເຫັນ ຜົມເຫັນມາດາມເມືອງໂພດອກ ເພິ່ນຖ່າຍລົງປີກາຍປີຊືນນີ້. ຄັບ ຢູ່ຫັ້ນຂາຍເບິດປີຄັບ ຜົມຢູ່ນີ້ແຫຼະ. ມື້ນີ້ຫາກບໍ່ໄດ້ແວະຫາລາວ ມື້ນີ້ລາວໄປຖ່າຍຄລິບໄປລະມື້ນີ້. ລາວບໍ່ຢູ່ ກໍເລີຍບໍ່ໄດ້ແວະ. ລາວເກືອມາແລ້ວລະ. ລາວຊື້ຫົວອາຫານໃຫ້ໝາ ແລ້ວກໍເລາະຕ່າງມາຫັ້ນລະລາວ. ບອກເອົາເຂົ້າແຕ່ເຮືອນ. ຂ້ອຍກໍວ່າຂ້ອຍຊິໄປຖ່າຍນຳລາວ ແລ້ວມັນໄປບໍ່ໄດ້ ຂ້ອຍມາເຮັດຄົນລະຢ່າງ. ຂ້ອຍເຮັດກັບສະໝຸນໄພ. ລາວເພິ່ນເລາະ ບາດນີ້ລາວໄປນຳກັນບໍ່ໄດ້ ຂ້ອຍໄປເຂົ້າປ່າ ລາວໄປເຂົ້າກາງບ້ານຫັ້ນນະ. ມັນຄົນລະແນວຫັ້ນນະ. ສະໄຕເນາະ. ຫາກວ່າງໆ ຫາກໄປ ເຄີຍໄປຖ່າຍນຳລາວຢູ່ ເຂົ້າໄປຖ່າຍກໍໂຕໃນຕຳບົນຫັ້ນແຫຼະ ເຂົ້າໄປຖ່າຍໃນຕຳບົນໂພທິຫັ້ນແຫຼະ. ຂ້ອຍກໍໄປຖ່າຍນຳລາວ ໄປເລາະໄປເລື້ອຍໆ. ເຮັດໄປ ເຮັດໄປ. ຕົ້ນອີ່ຫຍັງ? ຄືຕົ້ນໝາກກະແຕ້ບໍ່? ຕົ້ນໝາກກະແຕ້ຄັບ. ແຕ້ໃຫຍ່ແຕ້ນ້ອຍນີ້? ກະແຕ້ນ້ອຍ. ໂອ້ ກະແຕ້ຂ່າ ກະແຕ້ຂ່າ. ກະແຕ້ຂ່າຫັ້ນມັກຊິໃຫຍ່. ໂອ້ ແມ່ນໆໆ ກະແຕ້ຂ່າ. ໂອ້ ຍາມໃດມັນເປັນເຮີ? ຈັກໜ້ອຍພຸ້ນບໍ່? ຍາມຝົນບໍ່? ຍາມຝົນຄັບ. ກະແຕ້ຂ່າ. ນີ້ໆ ພີ່ນ້ອງນີ້ ໝາກກະແຕ້ຂ່າ. ໂອ້ຍ ມືກໍພີ່ນ້ອງ ພີ່ນ້ອງຜູ້ ມື ພີ່ນ້ອງ ມືຜົມນີ້ ໂພດໂພມືພີ່ນ້ອງເອີຍ. ໂອ້ ໝາກກະແຕ້ພີ່ນ້ອງເອີຍ. ກາຍໄປແລ້ວມາເອົາຈອດຊື້ອັນຊອຍແມ່ຄ້າເນາະ ເພິ່ນເນາະ ຊື້ໝາກແຕງເພິ່ນເນາະ ຊື້ຊອຍ ຊື້ໄປຕຳ ຊື້ໄປກິນພ້ອມ.